ኦሪት ዘፀአት ምዕራፍ 3። ወሀሎ ሙሴ ይርዒ አባግዐ ዮቶር ሐሙሁ ማርያ ምድያም ወወሰደ አባግዒሁ ሐቅለ ወበጽሐ ውስተ ኮሬብ ደብረ እግዚአብሔር። ወአስተርአዮ ለሙሴ መልአከ እግዚአብሔር በነደ እሳት እምዕፀት ወርእየ ሙሴ ከመ እምዕፀት ይነድድ እሳት ወዕፀታ ኢትውዒ። ወይቤ ሙሴ እብጻሕ ወእርአይ ዘራእየ ዐቢየ እፎ ኢትውዒ ዛ ዕፀት። ወሶበ ርእዮ እግዚአብሔር ከመ መጽአ ይርአይ ጸውዖ እግዚአብሔር እምዕፀት ወይቤሎ ሙሴ ሙሴ። ወይቤ ምንት ውእቱ እግዚኦ። ወይቤሎ ኢትቅረብ ዝየ ፍታሕ አሣእኒከ እምእገሪከ እስመ መካን እንተ አንተ ትቀውም ባቲ ምድር ቅድስት ይእቲ። ወይቤሎ እግዚአብሔር አነ ውእቱ አምላከ አበዊከ አምላከ አብርሃም ወአምላከ ይስሐቅ ወአምላከ ያዕቆብ። ወሜጠ ገጾ ሙሴ እስመ ፈርሀ ነጽሮ ቅድመ እግዚአብሔር። ወይቤሎ እግዚአብሔር ለሙሴ ርእየ ርኢኩ ሥቃዮሙ ለሕዝብየ እለ ውስተ ግብፅ ወአውያቶሙ ሰማዕኩ እምነዳእተ ገባር ወአእመርኩ ጻዕሮሙ ወወረድኩ ከመ አድኅኖሙ እምእደ ግብፅ ወእሰዶሙ ውስተ ምድር ሠናይት ወርኅብት ወአወፅኦሙ እምይእቲ ምድር ወእወስዶሙ ውስተ ምድር እንተ ታውኅዝ ሐሊበ ወመዓረ ውስተ ምድሮሙ ለከናኔዎን ወለኬጤዎን ወለአሞሬዎን ወለፌርዜዎን ወለጌርጌሴዎን ወለኤዌዎን ወለኢያቡሴዎን። ወይእዜኒ ናሁ ገዓሮሙ ለደቂቀ እስራኤል በጽሐ ኀቤየ ወርኢኩ አነ ሥቃዮሙ ዘይሣቅይዎሙ ግብፅ። ወይእዜኒ ነዓ እፈኑከ ኀበ ፈርዖን ንጉሠ ግብፅ ወታወፅኦሙ ለሕዝብየ ደቂቀ እስራኤል እምድረ ግብፅ። ወይቤሎ ሙሴ ለእግዚአብሔር መኑ አነ ከመ እሑር ኀበ ፈርዖን ንጉሠ ግብፅ ወከመ አውፅኦሙ ለደቂቀ እስራኤል እምድረ ግብፅ። ወይቤሎ እግዚአብሔር ለሙሴ እስመ አነ ሀለውኩ ምስሌከ ወዝንቱ ተአምር ለከ ከመ አነ እፌንወከ ሶበ አውፃእካሆሙ ለሕዝብየ እምብሔረ ግብፅ ወትጸመድዎ ለእግዚአብሔር በዝ ደብር። ወይቤሎ ሙሴ ለእግዚአብሔር ናሁ አነ አሐውር ኀበ ደቂቀ እስራኤል ወእብሎሙ አምላከ አበዊክሙ ፈነወኒ ኀቤክሙ ወሶበ ይሴአሉኒ ስመከ ምንተ እብሎሙ። ወይቤሎ እግዚአብሔር አነ ውእቱ ዘሀሎ ወይሄሉ። ወይቤሎ ከመዝ ትብሎሙ ለደቂቀ እስራኤል ዘሀሎ ወይሄሉ ፈነወኒ ኀቤክሙ። ወዓዲ ይቤሎ እግዚአብሔር ለሙሴ ከመዝ ትብሎሙ ለደቂቀ እስራኤል እግዚአብሔር አምላከ አበዊክሙ አምላከ አብርሃም አምላከ ይስሐቅ ወአምላከ ያዕቆብ ፈነወኒ ኀቤክሙ። ዝውእቱ ስምየ ዘለዓለም ወዝክርየኒ ለትውልደ ትውልድ። ሑር አስተጋብኦሙ ለአእሩገ እስራኤል ወበሎሙ እግዚአብሔር አምላከ አበዊክሙ አምላከ አብርሃም ወአምላከ ይስሐቅ ወአምላከ ያዕቆብ አስተርአየኒ ወፈነወኒ እንዘ ይብል ሐወጽኩክሙ በእንተ ኵሉ እንተ በጽሐተክሙ በብሔረ ግብፅ ወእቤ አነ እነሥአክሙ እምሥቃየ ግብፅ ወአዐርገክሙ ውስተ ምድረ ከናኔዎን ወኬጤዎን ወኤዌዎን ወአሞሬዎን ወፌርዜዎን ወጌርጌሴዎን ወኢያቡሴዎን ውስተ ምድር እንተ ታውኅዝ ሐሊበ ወመዓረ። ወይሰምዑ ቃለከ ወትበውእ አንተ ወአእሩገ እስራኤል ኀበ ንጉሠ ግብፅ ወትብሎ እግዚአብሔር አምላከ ዕብራውያን ጸውዐነ ንሑር ምሕዋረ ሠሉስ ዕለት ውስተ ሐቅል ከመ ንሡዕ ለእግዚአብሔር አምላክነ። ወአነ አአምር ከመ ኢያበውሐክሙ ፈርዖን ንጉሠ ግብፅ ትፃኡ ዘእንበለ በእድ ጽንዕት ወእሰፍሕ እዴየ ወእቀትሎሙ ለግብፅ በኵሉ መድምምየ ዘእገብር ቦሙ። ወእምድኅረዝ እፌንወክሙ ወእሁቦሙ ሞገሰ ለሕዝብየ በቅድሜሆሙ ለግብፅ። ወአመ ተሐውሩ ኢትወፅኡ ዕራቃኒክሙ አላ ታስተዋሕስ ብእሲት እምጎራ ወእምኀደርታ ንዋየ ብሩር ወወርቅ ወልብስ ወትወድይዎ በዲበ ደቂቅክሙ ወአዋልዲክሙ ወተሐበልይዎሙ ለግብፅ።